पापिष्ट चोर लंपट दोषानन तू जेपरी मोर मां नयनरू धार धार होई अश्रु निगारित देइछु एही अशोक वन रे आज तोर लंका कटक को मु गरीबी श्मशान अपेक्षा कर रे दशानन ये जीवा पथे भावे मने पावन देखिला बिना देखिबा राम रूप बोली मते के मत चिन्हिबा मधुबन ये जानिब रावण बांधी करी नेबा पाई मते पठाई बसंत अपेक्षा करे दशानन भीषण मारी पठा बीजमपुर शिव कहे रीति थिब ये लंका भुवन मधुवन रे हनो पाड़ी भांगिला मधुवन रे हनु मिलिला घरे देखिला नेत्र रे फूल फल परिपूर्ण मधुवन रे हनु मिलिला घरे देखिला नेत्र रे फूल फल परिपूर्ण धन्य धन्य रावण धन्य मधुवन धन्य मधुवन वैकुंठ समान वृक्ष डाल भांगिला छार खार करिला आनंदरे मधुवन
तू जो मधुबन को पुत्र परिपालन करिथिलु आज से मधुबन तर आज होइछि श्मशान थरे आखि पुराई देखिले तोर सही सुवर्ण मधुबन को जदि तोर अछि अंगे शक्ति ए रामदूत युद्ध पई करूछि आह्वान जय श्री राम। गगन भल छाड़ू भल टेकिया टिकी पूरा मास्टर आज टेकी दौनु पुणी टेकिला टेकिया बयस तार जाइना थोड़ा मधुबन जगेया थोड़ा एकुटिया कौन गोटे बुलूची कड़े गल कि जगेकी गली कड़े गले गगन टाक जगेकी जाइली गगन कड़े गला कड़े देखा ना कड़े गला गगन हे गगन कड़े गलु आ मारिया मोर पानी की पानी भारी पड़े गगन विजला कुआड़े जाइथिलु किस मत डाकुल किस डाकिथिली किस डाकुल मधुबन जगे जगल थी ना कौन कहीं जगे देखना पता कौन है कौन निशा ए बो निशा माना के तू क्या पड़े रात्रि अधा पड़े रात्रि आउ ये मत डाकुल कौन डाकुली ये खजा बंटा खजा बंटा खजा बांटिले बांट मु ना घर जाऊँ मधुबन जगी कहीं आइला रे पाइलिनी तू ताल देखिलु मु देखिनी अरे कोणिया तू कौ पटे जगिथिलु कि कौ पटे जगिथिलु आर पटे साइड से जगिथिलि आर पटे कहीं मु तो पाइलिनी जोटी बड़ बड़ केला अछि ए बो आ पोलो जुक्त पेले सेठी थिलिले हेटी अछि जो एरिया खम्बा बे हेटी
ହାତୀ କିଆ ଗୋଲ ଗୋଲ ହେଲା ଖାଲା ସେଇଆକୁ ଜଗିଥିଲି ଆଉ ଅଛି ଆରେ କହନି ରାଜାଙ୍କର ଆଦେଶ ମଧୁର ସେପଟ ସେଇଟା ଜଗିଥିଲି ଏପଟେ ଗୋଟେ କହିଥିଲି ତୁ ଗୋଟେ ସେପଟ ସାଇଡ୍ ବୁଲିକି ଆଇଲୁ ଜଗିନୁ ଆଉ ମୁଁ ଜଗିନି ତାହେଲେ ଯା ତୁ ଏପଟେ ଯା ମୁଁ ଆଉ ଥରେ ଏପଟେ ଯାଉଛି ଦେଖିଆ ଅଛି କି ନାଇଁ ଆ ବେଲେ ବିଜନ ଗଗନ କଣଟେ ହେଲା ମତେ ଆଗୁଆ ଛାଡ଼ିଲୁ କଣ ଶବ୍ଦ ଶୁଭାଲା ଶପଥ କିଏ ସେମିତି କଲା ତୁ ପରା ମତେ ଆଗେ ଛାଡ଼ି କଣ କଲି ପଛୁଆ ଦେଲୁ ପଛରେ କେମିତି ଦେଲି ଦେଲା କୋଉଠି ଦେଲି ସେଇଟାଇ ନାଇଁରେ ମୁଁ ସେମିତି କରିବି ଆଉ କିଏ କଲା ନା ନା ମୋର ଏବେ ଅଭ୍ୟାସ ନାହିଁ ଅଭ୍ୟାସ ନାହିଁ ନା ନା ଏମିତି କାର୍ଯ୍ୟ କରିବା ମୋର ବାପା ମା ଶିଖେଇ ନାହାନ୍ତି ମତେ ପେଲିଲା କିଏ ପେଲିଲା କିଏ ସେଇ ପେଲିଲା କିଏ ଜଣା ପଡ଼ିଲା କିଉଟା ଆଇଛି ଆଉ ତୁ ଆଗରେ ଯା ଜଣା ପଡ଼ିଲା କିଉଟା ଆସିଛି ଜଣା ପଡ଼ିଗଲା ଆଉ ହେଇଛି ଶୁଣି ମଧୁବ ମୁଁ ଆଘାକେ ଆଉଛି ତୁମ ପିଛା ପିଛା ହଁ ମୁଁ ପିଛା ଯାଉଛି ଏଠି 47 ନକେଠି ପୁରା ଫୁଟେଇ ଦେବା ପୁରା ଫୁଟେଇ ଦେବି ପଚିକି ଦେଖିଲୁ ଏଇଟା କୋଣଟା ମଝି ଗୋଡ଼ କି କଣ ଦେଖିଲୁ ତମର ଭାରି ହଲୁଛି ଇଏ କ'ଣ ଆଗରୁ ଅଛି ନା ଏବେ ଅଭ୍ୟାସ ଅଛି ତମେ କୋଉଠାରୁ ତମ ପଞ୍ଚାୟତ କୋଉଟା ତମ ଗ୍ରାମ କୋଉଟା ତମ ଖାଲି ଏତିକି ମନର ମୁଁ ହେଉଛି ଅଯୋଧ୍ୟା ନରେଶ ପ୍ରଭୁ ରାମଚନ୍ଦ୍ରଙ୍କର ଦୂତ ପଟେଇ ଦେଲା ନାମ ମୋର ଅଟେ ହନୁମାନ କ'ଣ ହେଲା ଇଏ ବସା ମାନ ଦେଖିଛି ଠିଆ ମାନ ଦେଖିଛୁ ଠିଆ ମାନ ଦେଖିଛି ଶୋଇବା ମାନ ଦେଖିଛୁ ସେଇଟା ବି ଦେଖିଛି ହେଲେ ଇଏ ହନୁମାନ କୁଆଡୁ ଆଇଲା ଇଏ କୋଉଟା ଆମରି ଭଣ୍ଡାରେ ଆମରି ଭଣ୍ଡା ଏଇଟା ମହାକିଳା ବୋଧେ ଭାଙ୍ଗିଲା ତୋର କି ବାଳ ଦେଖି ତୋର ହେଲାଣି କାଳ ହେଇଛି ତୋର ସେଇ ଯୋଉ ବାଳ ଆଉ ଉପର ବାଳ ସବୁ ବିକି ଦେଲେ 3000 ଟଙ୍କାଟା ହେଇଛି ସତ କହୁଛି ତମର କି ବାଳ ବାଳ କହିଲେ ମାରୁଛି ଆଉ କଣ କହିବା ଛାପା ପଡୁଛି ତମ ନାଁ କ'ଣ ସତରେ ହନୁମାନ ସତରେ କାଇଁ ମୋ ଡାଉଟ୍ ଲାଗୁଛି ତୋ ମୁଣ୍ଡ ଛୁଇଁ ସତ କହୁଛୁ ତୋ ନାକ ଛୁଇଁ ସତ କହୁଛୁ ଆଉ ତଳୁ ଯାଉନି ତଳୁ ଗଲେ ଓଳମ ଖସିଯିବ ସତରେ ଆରେ ଆକୁ ଭାଙ୍ଗିଛି କିଏ ତୁ ଭାଙ୍ଗିଛୁ ତୁ ଶଳା ଜଟାଧାରୀ ପରମ ବିହାରୀ ତୁ ଶଳାଟି ଜଟାଧାରୀ ପରମ ବିହାରୀ କ'ଣ ଏମିତି ମାରୁଛୁ ସତ ତୁ ଭାଙ୍ଗିଛୁ ସତ କହୁଛୁ ହାଇ ରେ ବୀର ଲୋକ କଟକେ ମୋର ଘର ଏ ହାତରେ ମୁଁ ଧରି ଅଛି ଠେଙ୍ଗା ନାମ ତ
তাহলে এবে তোতে মু করিবি রে লন্ডা ଆମକୁ କରିବୁ ନଣ୍ଡା মতে কম করিবু নন্ডা তু হেইছিবু শ্রীরাম পন্ডা বাড়ু যে জায়গা দেখি পিটুছ খালি আগুর অভ্যাস ଅଛି ବୋଧେ ହେଇଛି ମୋ ନାଁ କଣ ଜାଣିଛୁ ମୋ ନାଁ ଗଗନ ପୁରା ନାଁ କଣ ଜାଣିଛୁ ମହଲ ମାଣ୍ଡା ହେଇଛି ଇଏ ଦବ ଦିଟା ଅଣ୍ଡା ଯିବ ଫାଟି ତୁ 16ଟି ଦବୁ ଚାଟି যদি জীবନରେ বঞ্চিবার ଅଛି চালি যাও এই দু সম্বাদ জনাই দিও তোমার লঙ্কাপতি রাবণ নিকটে তোর ভয় নাই বোধে তোতে ভয় লাগুনি মতে জমা খাতির করুন না কোন তাহলে খাইবু তু কোন খাইবি ইয়ে খায়া পিয়া বেশ মোর আগুর আছে এই তিরা লাগুর এই সেইটা কোন ওই রঘুয়া এইটাকে মো পুଅ পରାକୁ ଯୋଉ ଖେଳା ଧରି ବୁଲେ ହେଇଛି ମୋ ଧୁଆକୁ କହ ଏଇଟା କଣ ଗଲ ଏଇଟା କଣ ଛତା କେଇଟା ଛତା ନା ଟା କଣ ଛତା କି ଏଇଟାକୁ ଗୋଟେ ଛତା ଧରିଲା ଓଲା ଏଇଟା ବୁଲେଇଲା ମାଇଲା ବାଡୁଛି କଣ চালি যাও মরিবু তু ଆକୁ କିଏ ଭାଙ୍ଗିଛି ରେ ଆକୁ କିଏ ଭାଙ୍ଗିଲା ମନ ଇଚ୍ଛାରେ ଭାଙ୍ଗିଛୁ ଅଛି ଶକ୍ତି ତୁମ୍ଭର ଶକ୍ତି ଦେଖିବୁ ଶକ୍ତି ନାହିଁ ମୋର ଶକ୍ତି ନାହିଁ ଏ ସଇ ତମକୁ ଗଲା ଥରେ ଶକ୍ତି ଦି ଧାର ଦେଇଥିଲି ସେତେ କତେ ଫାଇ ଦେଇଦେଲ ହେଇଛି ଏପଟେ ଧାର ଦେଇଥିଲ ଏପଟେ ଅଧେ ଦେଇଥିଲି ଏ ଭଉଣୀ ହସନି ତତେ ଯୋଉ ଶକ୍ତିଟା କାଲି ଦେଇଥିଲି ସେ ଶକ୍ତିଟା ମତେ ହେଇଛି ତ ଅଳମ ଖସେଇ ଦେବି ଜୋସ୍ ଆଇଟି କରିଦେବି